ສະບາຍດີ ສາວລາວ ຕອນນີ້ສາວລາວກຳລັງຕຳອີ່ຫຍັງ? ຕຳເຂົ້າເບືອ. ຕຳເຂົ້າເບືອຊິເຮັດຫຍັງ? ຮູ້ສຶກວ່າມັນກິນໜ້ອຍ ກິນໜ້ອຍກັນຈັງເລີຍ. ຕຳເຂົ້າເບືອຊິແກງເຫັດເພາະ. ຕອນນີ້ກຳລັງຕັ້ງນ້ຳຢູ່ເນາະ. ຄັນເພາະແບບວ່າ ບໍ່ອັນນັ້ນ ແບບເຍີ້ນໆນະ ມັນຊິບໍ່ແຊບ ຕ້ອງເພາະ. ກິນແລ້ວນະ ມາພີ້ກໍເປັນແມ່ຄົວເດີພີ່ນ້ອງ ຢູ່ເຮືອນກໍເປັນແມ່ຄົວ ມານີ້ກໍເປັນແມ່ຄົວ. ແມ່ຄົວຫຼາຍຢູ່ພຸ້ນນະ ປ່ຽນກັນຂຶ້ນເວທີ. ຢູ່ນີ້ບໍ່ຫຼາຍ. ແມ່ນ. ເອົາຈະລ້າງຢູ່ບໍ່ນັ້ນ? ບໍ່ ໄມ່ທັນແລ້ວ. ນີ້ຢູ່ໃນນີ້ເອງ ບໍ່ທັນແລ້ວ ບໍ່ທັນແລ້ວ. ແກງໂລດ. ແຕ່ໃສ່ຢານາງກັນອັນດີ ແຕ່ມັນບໍ່ທັນແລ້ວພີ່. ໂອ້ຍ. ແກງຊິລະແຊບ. ໄປເຈາະໄປຈິ້ມເບິ່ງວ່າຊິແກງຫຍັງ ໄປເບິ່ງໝໍ້ກ່ອນພີ່ນ້ອງ. ເຫັດສອງເສັດເດີພີ່ນ້ອງເອີຍ ເຫັດແຊ່ແຂງມາ. ເຫັດຕັ້ງແຕ່ເດືອນ 6 ພຸ້ນລະ ບໍ່ຕ້ອງຕະຫຼອດ. ມີເຫັດ ເຫັດອີ່ຫຍັງເນາະ ເຫັດເຜາະ ເຫັດລະໂງກ ປະສົມກັນເນາະພີ່ນ້ອງ ປົນເປກັນເນາະ ລວມມິດເນາະ. ມື້ນີ້ສາວລາວຊິມາເປັນແມ່ຄົວແກງເຫັດສູ່ພີ່ນ້ອງກິນເດີພີ່ນ້ອງເດີ. ມາເດີ ມາເດີ ກິນແກງເຫັດນຳກັນເດີ. ດຽວໃສ່ເຂົ້າເບືອກ່ອນພີ່ນ້ອງ. ຕອນນີ້ໃສ່ເຂົ້າເບືອລົງໄປ ລ້າງໂຄກ ລ້າງໂຄກ. ນ້ຳລ້າງໂຄກນີ້ ມັນຈັ່ງແຊບ. ແຊບ ຈື່ໄວ້ເດີພີ່ນ້ອງ ຈື່ໄວ້ເດີ ສູດສາວລາວ ຕ້ອງລ້າງໂຄກ. ແກງອີກຈັກໜ້ອຍ ເພາະວ່າເຫັດເຮົາໜຶ້ງໄວ້ເນາະພີ່ນ້ອງ ໜຶ້ງແລ້ວກໍຟິດໄວ້ ແກງອີກຈັກໜ້ອຍ ແລ້ວກໍໃສ່ເຂົ້າເບືອ ປຸງລົດ ໃສ່ຜັກກໍລຽບຮ້ອຍແລ້ວພີ່ນ້ອງ. ມື້ນີ້ເຮົາຊິແກງແບບແປກປະຫຼາດ ປະສົມປົນເປ ປະສົມປົນເປກັບໄຂ່ມົດແດງ. ລວມມິດ ເຮົາຊິໃສ່ໄຂ່ມົດແດງລົງໄປນຳ. ໄຂ່ມົດແດງນີ້ຕ້ອງໃສ່ຫຼາຍໆນີ້ ເພາະວ່າແມ່ໃຫຍ່ເງົາລາວມັກ ມັນກໍຈະອອກເປັນແບບນີ້. ໃສ່ໝົດເລີຍເນາະ. ລອງກິນແກງເຫັດເດີພໍ່ໃຫຍ່. ແກງເຫັດໃສ່ໄຂ່ມົດແດງ. ໂອ້ ແຊບຕົວະ. ແຊບເລີຍ. ຢູ່ຕອນຝົນຕົກ ທົ່ວມາຫາເກັບ ຈີລໍເກັບຫຍັງນຳຕົ້ນໄມ້ຕົ້ນຫຍັງ ຍ່າງເຫັດກໍຍ່າງເນາະ. ເພິ່ນເບິ່ງຄລິບໄດ້ນັ້ນນະ ເພິ່ນເວົ້າ ເພິ່ນເບິ່ງຄລິບໄດ້ນະ. FC ຍ່າງໂພດເປັນຕາໂພດເດ FC ເດັກນ້ອຍຕົກເບັດກໍໄດ້. FC ເຮົາອັນນີ້ FC ສາວລາວກັບ FC ສາວປອງ. ຍ່າງຫາເກັບເຫັດນຳເພາະນຳໂພດ. ຕອນນີ້ ນີ້ແຫຼະ ໄດ້ກິນເຫັດເຜາະ ພໍ່ໃຫຍ່. ແກງກຳລັງ ກຳລັງແກງເຫັດເຜາະໃສ່ໄຂ່ມົດແດງ. ບໍ່ມີຜັກຫວານເນາະ. ກິນເຂົ້າຢູ່ວັດບໍ່ມີນ້ຳກິນ. ເດືອດແລ້ວພີ່ນ້ອງ. ຫາປາແລກກ່ອນ ປາແລກພີ່ຢູ່ໄຫນ? ພີ່ນີ້ ປາແດກພີ່. ເບິ່ງ ມາຫາປາແດກໃຫ້ເລັວໆ. ແມ່ ປາແດກ ແມ່ ນີ້ໆໆ ແມ່ ຖົງເບິດແລ້ວບໍ່? ປາແດກນີ້ແກງໄດ້ບໍ່ແມ່? ກະປຸກຝາຂຽວບໍ່? ໄດ້ຂຽວຫັ້ນແຫຼະ. ຫຸຍເລີຍປາແດກເພິ່ນ. ປາແດກໃໝ່ ປາແດກໃໝ່. ບໍ່ເອົາເພິ່ນວ່າ. ປາແດກໃໝ່ອັນເນີ້ຍ. ເອົາໂຕໃໝ່ ເອົາໂຕໃໝ່. ໃສ່ ຫາເບິ່ງກ່ອນ. ນີ້ກໍມາຄືກັນ ເຊື່ອ ໂອ້ຍ ຕົວນີ້ບໍ່ໃສ່ເລີຍ. ໂພດ ໂພດ ໂພດແລ້ວພີ່ນ້ອງ. ເດືອດ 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 ເດືອດແລ້ວ. ກໍຕົວນີ້ແຫຼະພີ່ເອີຍ. ໃສ່ໂລດ. ຜູ້ຍິງບໍ່ຜິດ ຜິດຜູ້ຊາຍ ຜິດກະບູນ ຜິດຈຳແລກໄດ້ກິນຫຼາຍ. ຜູ້ຊາຍກໍຜິດກະບູນເປັນຢູ່ບໍ່? ເພິ່ນເນາະ. ວ້າຍ. ເດ້ ເປັນໃຫຍ່ກໍຜິດກະບູນ. ຈັກວ່າຫຍັງຕໍ່ຫຍັງ ບໍ່ຫັນ ຄືຫົວນອນກ່ອນເດີ ຂ້ອຍບໍ່ກິນ ບໍ່ກິນນ້ຳ. ໃສ່ປາແດກລົງໄປ. ກໍມັນກິນເອົາໃນຕຽງເລີຍ ຕັ້ງຍາວໆ ໃສ່ລົງໄປອີກ ໜ້ອຍໜຶ່ງ ເອົາພຸ້ນແດ່ກໍໄດ້ ໄປແຕ່ບັນຈຸອັດຖິຂອງອັນນີ້ ເບື່ອຫຼາຍບໍ່? ເຕີມນ້ຳລົງອີກຈັກໜ້ອຍບໍ່? ໄດ້ແລ້ວເດ້ ໄດ້ແລ້ວ ໄດ້ ຜູ້ແລ້ວຍັງໄປຖູກັນຫຼາຍ ໄປຖູໃດ ຜົງນົວ ຈັກຜົງເອື້ອນ ເຈົ້າບໍ່ເທົ່າ ໂອ້ຍ ຄົນເຮັດຢາກອີກ ແກງໜ້ອຍບໍ່ໃຫ້ເຜັດ ແກງເຫັດບໍ່ໃຫ້ເຄັມ ຄັນເຄັມກິນບໍ່ໄດ້ ຄັນເຄັມກິນບໍ່ໄດ້ ແກງເຫັດເຜາະພໍ່ໃຫຍ່ໃສ່ໄຂ່ມົດແດງ ໂອ້ຍ ມາ ແຊບໆ ເຫັດເຜາະ ເຫັດເກົາໂຄໂຄຍ ນ້ຳມັນນີ້ ໂອ້ຍ ບໍ່ເຫັນແກງຈັກເທື່ອ ຝົນກິນນີ້ໄດ້ໄໝຝົນ ມະຂາມ ນ້ຳຝົນ ກິນມະຂາມບໍ່? ຂາມຫຍັງ? ມະຂາມສົ້ມ ຂາມດິບໆ ພີ່ປອງມາແລ້ວກໍ ອະໄລເນາະ ໜ້າຫວານລະຕົວ ເຫັດເຜາະ ມາຊວນກິນຕຳຍໍເດີ ຈະໄຫວບໍ່? ຕຳຍໍເດີນທາງນີ້ນະ ເດືອດແລ້ວພີ່ນ້ອງ ທາງຕູ້ລົງແລ້ວເດີ ໃສ່ຫຼາຍໆນີ້ ໃສ່ຫຼາຍໆ ວ່າ ຂ້ອຍຊິກິນ ໄປຊື້ໂປ້ງໃຫ້ ກະໂປ້ງຊິງ ເດືອດແລ້ວເດີພີ່ນ້ອງເອີຍ ໂອ້ຍ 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 ໄປລ້າງມືກ່ອນ ບໍ່ໄດ້ໃສ່ຖົງມື ຂາວສະອາດ ຂາວສະອາດ ສະອາດ ລອງເລີຍຊັດ ໄປຈັບໃນເບິດໄປ ເພື່ອໃຫ້ຖວດຈັບ ແມ່ ເປື້ອນ ມືສົກກະປົກ ດູ ຕອນນີ້ກຳລັງທຳການເດັດໃສ່ໄມ້ ຊິໃຫ້ໃສ່ຫຼາຍໆ ມັນຈັ່ງແຊບ ເຂົາອຸ້ມ ໝາກຜັກອີ່ຕູ ໄມ່ໃຊ່ ມັນຈະໄດ້ປະລິມານເຍີະ ມັນຈະໄດ້ປະລິມານເຍີະຂຶ້ນເນາະ. ໂອ້ໂຫ ແບບນັ້ນເລີຍບໍ່ລະຈັງ? ຈານບໍ່ມີບໍ່ລະຈັງເອີຍ? ຊ້ອນກໍມີ ນີ້ກິນແບບລູກທຸ່ງກໍເອົາຄາຈານ ໄປລ້າງມືກ່ອນ ຄາວດຽວ ໃສ່ລົງໄປໂລດ ບໍ່ ຕ້ອງແບະໃສ່ຈານເລີຍ. ຊິມແລ້ວທາງນັ້ນ ມັນຊິເບິດກ່ອນກິນເຂົ້າເດີ. ເພິ່ນວ່າຜັກ ເຂົ້າເຕັມຢູ່ ມາເອົາແກງແຊບມາອີກ. ແກງເລີຍໄດ້ແມ່ເອີຍ ເອົາປາແດກນັ້ນເລີຍໃສ່. ແຊບແລ້ວ ແຊບແລ້ວ ແຊບແລ້ວ. ເອົາຢູ່ຕົວກັນເດີ ແຊບແລ້ວ ແຊບແລ້ວ ປິດລະເດີແກັດ ເສັດລຽບຮ້ອຍລະພີ່ນ້ອງ. ແກງເຫັດເຜາະໃສ່ໄຂ່ມົດແດງ. ນີ້ ແຊບໆ ນຳກັນເດີພີ່ນ້ອງເດີ. ແຕ່ໄຂ່ມົດແດງເອີ ທອດໃສ່ ໃສ່ ຮະ ໂອ້ຍ ເມື່ອຍຂະໜາດເດີ. ໄປລອກໂຄກເມື່ອຍຂະໜາດ. ໄປລະພໍບໍ່ກິນພ້ອມກັນເລີຍບໍ່ພໍ? ຕົວໃຫຍ່ກິນເຂົ້າກັນ ຕຽງເລີຍບໍ່? ຕັກແລ້ວພີ່ນ້ອງ. ໂອ້ຍ ຮ້ອນ. ເອົາ ຖ້ວຍນັ້ນ ຖ້ວຍອັນນີ້ຮ້ອນ ມັນຄືຖ້ວຍກະເບື້ອງ. ໜ້າຍາກຢູ່ເດີ. ແຊບໆ ນຳກັນເດີພີ່ນ້ອງເດີ. ນ້ຳຝົນເດ້ ນີ້ ເຮົາສາຍກິນ ມາກໍມີແຕ່ພໍ່ກັບແມ່ເຮັດໃຫ້ກິນ. ນີ້ກ່ອນກີໜຶ່ງຕຽງນີ້ຊົມວິວ. ມາເດີ ມາເດີ ກິນຊົມວິວຢູ່ຕຽງພຸ້ນເດີແມ່ໃຫຍ່ວະ. ກິນຊົມວິວບໍ່? ໄປເດີພີ່ນ້ອງ ມາກິນເຂົ້ານຳກັນເດີ. ມາເດີ ມາເດີພີ່ນ້ອງ ມາກິນນຳຕຽງນະ ພຸ້ນນະ ເຊັດໂຕະໃຫ້ພ້ອມ. ສຽງໂທລະສັບເຮົາຫວາ? ມາເດີພີ່ນ້ອງເອີຍ ກິນເຂົ້ານຳກັນ. ມາ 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 ບາດນີ້ ໄດ້ທີ່ແລ້ວ. ເຮັດກັບເຂົ້າແລ້ວ ແລ້ວກໍມາກິນເຂົ້າເຊົ້ານຳກັນເດີພີ່ນ້ອງເດີ. ໄດ້ຕິບເຂົ້າໃຫຍ່ມາແຕ່ບ້ານ. ມາເດີແມ່ໃຫຍ່. ສຳລັບແມ່ ມາເດີແມ່ເດີ. ສຳລັບຄລິບນີ້ ສາວປານາກໍຈົບໄວ້ສ່ຳນີ້ກ່ອນເນາະພີ່ນ້ອງ. ຂໍອະນຸຍາດກິນເຂົ້າກ່ອນເດີພີ່ນ້ອງເດີ. ໄປແລ້ວ. ມາເບິ່ງກັບເຂົ້າກ່ອນ. ປາຄໍໃຫຍ່ກໍມີເດີ. ໝົກຂຽດ ໝົກໜໍ່ໄມ້ ມີປົ່ນ ຜັດປາດຸກ ຕົ້ມສົ້ມປາ ແກງເຫັດເຜາະ. ປາຄໍໃຫຍ່. ໂອ້ຍ ແກງເຫັດເຜາະເດີພີ່ນ້ອງ. ແກງເຫັດເຜາະໃສ່ໄຂ່ມົດແດງພີ່ນ້ອງ. ຮ່ວມພານຳກັນພີ່ນ້ອງ ແຊບໆ ມາເດີ ມາເດີ. ໄປແລ້ວ ບາຍບາຍ. ມີລະຫົນ ຈັກຊິມີເຫຼືອຫົນຫຼືບໍ່ ເພາະວ່າເພື່ອຊິມາພົບພໍ້ກັນ ເຫັດເຜາະກັບໄຂ່ມົດແດງ. ເຫັດເຜາະ ເຫັດເຜາະຢູ່ໃນຊ່ອງຟີດ. ມີແຕ່ຍາມຝົນພຸ້ນລະ. ໄປເລີຍເດີພີ່ນ້ອງ ບາຍບາຍ.